ምን ተለቪዝዮን ኤርትርያ ቃዝረት ሰላም እት ቀድም እትኩም ሐይሳም ወሐይሳት መተቅብለትና። እግል ለሰዓት ለለዳለ አክባር ቀበት ዐድ ወካርጅ እግል እቀድምኩም ቱ። ሰልፍ አርእስ አክባር። እት አቅሊም ግብለት በሐር ቀያሕ ኬዋ ከረም ደረሰ ዐማር ምን ዮም 8 ጁን እንደ አንበተ ሰኒ ልትሰርገል ሀላ። ዲብ ሙዲርየት ፎርቶ ሳዋ፣ ባሩንቱ ወሞጎሎ እግል ዓኢላት ሹሀዳ ሰዳይት ማል ወእክል ተሀየበት። ሙዲርየት ገሉጅ ዲብ መደቃብ ከደማት ረውደት ለገብአ ፊራሮ ለተአትናይት ፍገሪት ክምሰል ትረከበት ምኑ ተሐበረ። አሜሪካ ወኢራን ናይ ደንጎባ እትፋቅየት እግል ልፈርማ ለለአተቅድረን መፋህማት ክምሰል አዳልያ ትሸርሐ። ጅምሁርየት ቻይና እግል 10 ሸሪካት አሜሪካ ዲብ ናይ መነዕ ተስጂል ክምሰል አቴተን ተሐበራ። አውስትራልያ ወካናዳ እት ዐቦት ዕላቀት ዐስከርየተን ለረከዘ ናይ ሐድ 2 ቢልዮን ዶላር እትፋቅየት ፈረመያ። እት አቅሊም ግብለት በሐር ቀያሕ ኬዋ ከረም ደረሰ ዐማር ምን ዮም 8 ጁን እንደ አንበተ ሰኒ ልትሰርገል ክምሰል ሀላ መስኡል ውሕዳት መዳርስ ካልኣይት ደረጀት ኡስታዝ ብርሃነ ገብረእግዚኣብሄር ሐበረ። እትሊ ናይ ዮም ዓመት ኬዋ ሐድ 569 ደረሳይ ካልኣይት ደረጀት እት ኩሉ ለአቅሊም ፍሩራም ክምሰል ህለው ተአመረ። ለልትሰርገል ሀላ በርናምጅ አግዳ እት ሸቲል ወሕፍዘት ማይ ወትርበት እቱ ለረከዘ እት ገብእ፣ ሸቲል ዕጨይ ሾራ እት ጀዛይር ወአግዳም በሐር ክምሰልሁመ እት ሐረት መዳርስ እግል ልትሸተል ለገብእ ሕፈር ሐፊር ወሸትል ሼቀሮት ሸምል። እት በዐል ሰልጠት ዕጨይ ወሐይዋን ከደን ናይለ አቅሊም ምኤምራይ ሸትል ሻብ ዐሊ አሕመድ፣ ወእት ፈርዕ ውዛረት ርዝቅ በሐር ምኤምራይ ዐማር ሸትል ዕጨይ ሾራ ሻብ ሐይለአብ ተወልደ መድህን፣ እብ ተረቶም መሳልሕ ዕጨይ ሾራ ሐቆለ ሸርሐው፣ እት ጀዚረት ፋጡማ እብ ብዝሐ እግል ልትሸተል በርናምጅ ክምሰል ሀላ ሐበረው። እት አቅሊም ጋሽ በርካ ሙዴርያት ፎርቶ ሳዋ፣ ባርንቶ ወመገሎ ለከድሞ ሸቃለ ሕኩመት ክምሰልሁመ ሰብ ማል ወሐረስቶት ለአትፋገረዋ 145 አልፍ ነቅፈ ወ35 ኩንታል እክል እግል ዓኢላት ሹሀዳእ ወደገልል ተሀየበ። እብ አሳስ ለበጽሐተነ ሐብሬ፣ እት ሙዴርየት ፎርቶ ሳዋ 110 አልፍ ነቅፈ እግል 22 ዓኢላት ሹሀዳእ፣ እት ሙዴርየት ባርንቱ 35 ኩንታል እክል እግል 142 ዓኢላት ሹሀዳእ፣ እት ሙዴርየት መጎሎ ህዬ 53 አልፍ ነቅፈ እግል ሰማን ዓኢላት መቃርሐ። መስኡሊን ውዛረት ዐመል ወመንገፎ እጅትማዕየት እተ ለሀበው ሐብሬ፣ ለሰዳይት ለገብአት እግለን ዓኢላት እብ መስኡሊን እዳራት ደዋይሕ ወመምቅርሐት ሽቁል ለትፈረገየ ክምሰልተን ወደሐው። እብ ጀህት ብዕደት፣ እት ሙዴርየት ስነይ እብ መናሰበት 20 ጁን እብ መፈወድየት ርያደት ለትነዘመ ወራታት ነዳፈት ወሸይቀሮት ኬወ ሽቅል፣ እት ዮም 17 ጁን እት መቃብር ምሔርበት ሰርገለ። ሙሻርከት እተ እግሉ ሀበው ረአይ፣ እት ክል ሖል እብ ሙሻረከት ሸዐብ፣ ሸቃለ ሕኩመት ወአንፋር ቅዋት ድፋዕ ሕድ ለሸበ ወራታት ክምሰል ልትሰርገል ዲብ ለሐብሮ፣ ብዕዳም መአሰሳትመ እግል ልትለው ትፋነው። እት ሙዴርየት ገሉጅ እት ሰነት ድራሰት 2025 2026 እት መደቃብ ከደማት ረውደት ለገብአ ፊራሮ ለተአትናይት ፍገሪት ክምሰል ትረከበት ምኑ፣ ሙሽርፍ ረውዳት እታ ሙዴርየት ኡስታዝ ተልከ መሐመድ እድሪስ ሸርሐ። እግል ኤሪና እተ ለሀበየ ሐብሬ፣ ሕኩመት አህምየት ረውዳት እንደ ፈሀመት አውለውያት እንደ ሀበት ትከድም እቱ ክምሰል ህሌት ዲብ ሸርሕ፣ እብ ፍንቱይ እት ሰነት 2025 እበ ለትነሰአት ምስዳር እት ኩሉ እዳራት ደዋይሕ እግል ደረሰ እበ ለትወጤት መአሰሳት ክምሰል ትበና ወደሐ። እትሊ ወክድ እሊ፣ 41 ረውዳት ልትበነየ ዲብ ህለያ፣ እግል ዝያድ 2370 ደረሰ ከደማት እግል ልትሀየብ ክምሰል ሰደያ ለሐበረ ኡስታዝ ተልኬ፣ ዶር መአሰሳት፣ ሰብ ሽርከት፣ ዓኢላት ወሙደርሲን እግል ልትደቀብ ትፋና። ሙዲረት ረውደት ኡስታዘ ሮሜላ ገብረ ሚካኤል እብ ተረተ፣ እብ ረውዳት ለሐልፈ ደረሳይ እተ ለተሌ ሄራር ተዕሊም ዕዉት ክምሰል ገብእ ዲብ ሸርሕ፣ ዓኢላት እግል እሊ እብ ዋጅብ እግል ልፍሀሙ አትፋቀደት። እት ለትፈናተየ መዳይን ስዊዘርላንድ፣ ብሪጣንያ ወአየርላንድ ክምሰልሁመ አደውሐ ቀጠር ወቺካጎ አሜሪካ ለነብሮ ኤረትርዪን እግል ሹሀዳኦም እብ ሐበን ዘክረው። ሳልሕ ሙሳ ወድ ሐቢብ ታምም ጽበጡ እግል ለቀድም ቱ። እት ለትፈናተየ መዳይን ስዊዘርላንድ፣ ብሪጣንያ ወአየርላንድ ክምሰሌሁመ አደውሐ ቀጠር ወቺካጎ አሜሪካ ለነብሮ ኤረትርዪን እግል ሹሀዳሆም እብ ሐበን ዘከረው። ኤረትርዪን ስካን 26 ካንቶናት ስዊዘርላንድ ለነዘመዉ በርናምጅ ዝክረት ሐበን፣ እብ አሴራር ሸሜዕ፣ ሄራር እብ እገር ወወራታት ፈን ለተለ ክም ዐለ ምን ሰፋረት ደውለት ኤረትርየ ለበጽሐተነ ሐብሬ ተአፍህም። እት ጀኔቫ እተ ገብአ ሰፊረት ደውለት ኤረትርያ እት መነዘመት መጅልስ ቅራን አሰይደ ሶፍያ ተስፈማርያም ለሐድረት እተ መናሰበት፣ መስኡል ሽኡን ተንፊዚ ሰፋረት ደውለት ኤረትርያ እት ስዊዘርላንድ ወልኡክ ሳብት እት መነዘመት መጅልስ ቅራን ወብዕድ እድንያይ መአሰሳት እት ጀኔቫ አሰይድ ሀብቶም ዘርአይ፣ ታሪክ ዕለት 20 ጁን ሐቆለ ሸርሐ ዝክረት ሹሀዳ እግል ኤረትርዪን አምዕለ ጀደዶት ገለድ ክምተ ሐበራ። ሩአሳ ወመስኡሊን ካንቶናት እብ ተረቶም፣ 20 ጁን ለትደፍዐ ዐውል ቃሊ እብ ሐበን እት እንፈቅድ፣ ገለድነ ለነአጀድድ እተ ዕለት ካብረት ክምሰልተ እት ለሐብሮ፣ መራዐየት ዓይለት ሹሀዳ እግል ሕኩመት ሌጠ ለልተረክ ሰበት ኢኮን፣ ክል መዋጥን ዶሩ እግል ለአግዴ አትፋቀደው። እት መዲነት ለንደን ብሪጣንያ እተ ገአት ዝክረት ሐበን፣ ሙሻርከት እብ ሸባብ ለተለ አሴራር እንደ ተለው ሹሀዳሆም እብ ሐበን ዘከረው። መስኡል ሽኡን ተንፊዚ ሰፋረት ደውለት ኤረትርያ እት ብሪጣንያ ወአየርላንድ አሰይድ ሳልሕ ዐብደለ እተ አስመዐየ ከሊመት፣ ሸዐብ ኤረትርያ ሕርየቱ እግል ልርከብ ወለአድምን ለሓለፈዩ መራሕል ስዱድ ወለደፍዐዩ ዐውል ቃሊ እት ሸሬሕ፣ ዓኢላት ሹሀዳ እግል ልሰደው ለገብእ ጅህድ እግል ልደቀብ ትወሳ። እት መዳይን ሸፊልድ፣ ሌስተር ሲቲ፣ ኒውካስል፣ ሊቨርፑል፣ ኖቲንግሃም፣ ኮቨንትሪ፣ ብሪስቶል፣ ካርዲቭ፣ ዌክፊልድ፣ ሚድልስብሮ፣ ሳውዝሃምተን፣ ሚልተን ከይኔስ፣ ግላስጎ፣ በርሚንግሃም፣ ማንቸስተር ወሊድሰን ብራይተንመ 20 ጁን አምዕል ፊቃደ ሹሀዳ ኤረትርያ እብ ሐበን ዛይድ ዘከረት። እተ መናሰበት እብ ዓመት 25,357 ፓውንድ እግል ሰንዱቅ ረዘቆት ዓኢለት ሹሀዳ ትበረዐው። ኤረትርዪን ስካን ቀጠር እት ዮም 19 ጁን እተ ነዘመዋ ሕድ ለሸብህ ዝክረት ጃልያት 10,000 ርያል፣ ሙሻርከት ናይለ በርናምጅ ህዬ 7,200 ርያል፣ እብ ጀሜዕ 17,200 ርያል እግል ዓኢላት ሹሀዳ ትበረዐው። እተ ሰፊር ደውለት ኤረትርያ አሰይድ ዐሊ እብራሂም ለብእቶም ብዝሓም መዋጥኒን ለሻረከው እቱ በርናምጅ፣ ሹሀዳእ ለለሐምድ ወርፍዐት ዓኢለቶም መስኡልየት ክል መዋጥን ክምተ ለለአትፋቅድ ከሊማት ቀደመ። እሊ ክእነ እት ሀላ፣ እት መዲነት ቺካጎ አሜሪከ ለነብሮ ኤረትርዪን እግል ሹሀዳሆም እብ ሐበን እተ ዘክረው እተ ሙናሰበት፣ ገለዶም እት አማነት ሹሀዳእ ጀደደው። ለበርናምጅ ዝክረት እብ ሄራር እገር ወወራታት ፈን ለተለ ዐላ። እት ደንጎበ ወሱክ መስኡልየት ራዐዮት 35 ዓኢለት ሹሀዳእ እግል ክልኤ ሰነት ክም ነስአው ለበጽሐተነ ሐብሬ ተአፍህም። እት ሙዴርየት ድባርዋ ስካን ዐድ ገብራይ ወዐድ ከፈለት እብ መባደረቶም 15 ቆረፍ ዐመሲ ለጸንሐ እቱ አካን ልትሸቀ ሀላ። እሊ እት መርከዝ ዓፍየት እዳረት ደዋይሕ ዐድ ገብራይ ልትሸቀ ለሀላ ወራት ብናእ፣ እትሊ ወክድ እሊ 75 ምእታይት ባጽሕ ክምሰል ሀላ፣ እግለ ወራታት ታብዖ ለሀለው ሸርሐው። መመቅረሐይ ሽቁል እዳረት ሙዴርየት ድባርዋ ሰይድ ተክለ ማርያም ገብረየሱስ እተ አስመዐየ ከሊመት፣ መርከዝ ዓፍየት ዐድ ገብራይ እግል ዐዶታት ዐድ ገብራይ፣ ዐድ ከፈለት፣ ዐድ ከልከልቲ፣ ዐድ ሀሎ፣ ዐድ ሴልዳይት፣ ዛውለ ጣላ ወባምብቆ ከደማት ክምሰል ተሀይብ ዲብ ለሐብር፣ ለብናእ እግል ልትመም እዳረት ሙዴርየት እድለ ምነ ትጠለብ ክምሰል ትወዴ ሐበራ። መስኡል ፈርዕ ዓፍየት እት አቅሊም ግብለት ዶክቶር አማኑኤል ምሕረተአብ እብ ተረቱ፣ ለመባደረት ለነስአው ስካን ስናይኩም ሐቆለ ቤለው፣ ውዛረት ዓፍየት ሰብ ምህነት ወአላት ዓፍየት እግል ትወጅድ ዱሊት ክምሰል ህሌት አከደ። ሓይሳም መተቅብለትና ዲብ አክባር ካርጅ እግል ንትዐዴ። አሜሪከ ወኢራን እት ዮም 21 ጁን እት ስዊዘርላንድ እተ እግሉ ወደው ህድግ፣ ናይ ደንጎበ እትፋቅየት እግል ልፈርሞ ለለአቀድር መፋሀመት ክምሰል ለአዳሉ ድወል ሰብ ምግብ ናይለ ህድግ አትአመረያ። ክም ክፋል ናይለ ኦሆታይ እንደ ትበህለ ለትዘከረ ሄራር፣ ክልኢተን ለድወል እት ቀበት ስስ አምዕል እትፋቅ እግል ልፈርመ ህድግ ለትወዴ ወለትታብዕ ናይ ሕበር ለጅነት እግል ትትአሰስ ፍሁማት ህለያ። በርናምጅ ነወዊ ኢራን፣ መናዕ አሜሪካ ወእስራኤል እት ሉብናን ወለትወድዩ ህሌት ህጁማት ምን አግደ አርእስ ናይለ ህድግ ክምሰል ዐለ ተአመረ። እትሊ ዮም 21 ጁን ለገብአ ህድግ አሜሪካ ወኢራን፣ ለእት ሉብናን ገብእ ለሀላ ህጁማት እግል ልብጠር፣ ወእብ ከሊጅ ሆርሙዝ ለትገብእ ሐረከት ትጃረት ወእብ አክራት እምበል ጻቢት እግል ተአተላሌ ክምሰል ትፋሀመያቱ ልትሸረሕ ለሀላ። እስራኤል እት ሉብናን ህጁም ሐቆ አጅሬት፣ ኢራን እግል እስትራትጅያይት ከጥ እብ ድግማን ክምሰል ደብአቱ ለልትዘከር ቱ። ቀደም እለ፣ እት ፍንጌ አሜሪካ ወኢራን ለትፈረመት መዘክረት መፋሀመት፣ እት ሉብናን ለትገብእ ህጁማት እግል ትብጠር ክምሰል በ ለትሸምል ክምሰል ዐለት ለልትአመር። ጅምሁርየት ቻይና እግል 10 ሸሪካት አሜሪካ እት ናይ መንዕ ተስጂል ክምሰል ከሬተን ተሐበራ። ለምስዳር ረድ ፍዕል ናይለ አሜሪካ እተ ለሐልፈ ወቅት ቅሩብ እተ ለተሐደደያ መአሰሳት ለቀረረቱ መንዕ ትጃረት ክምሰልቱ፣ እት ዮም 21 ጁን እተ ለአፍገረቱ ሸርሕ ሐበረት። ለመንዕ ምኑዓት ለህለያ ሸሪካት እት መዓል መደንየት ወዐስከርየት ለክድመ ፈርያት አስክ ቻይና እግል ኢሊጊስ ለመንዕ ክምሰልቱ፣ መሳልሕ ዐዳ እግል ልትሐፈዝ ህዬኒ ምህም ክምሰልቱ ለውዛረት እብ ተውሳክ ተአፍህም። አሜሪካ ወቻይና እብ መጆብላ እት ወራት ትጃረት ለበንቱ ፍንቲት እግል ትጭበብ ወድያው ለህለያ ህድግ እት ኖስ ኖሰን መንዕ ቀርራ ሰበት ህለያ፣ እት ፍንጌህን ለገብእ መትባዳል ትጃረት ተእሲር ገብእ እቱ ክምሰል ሀላቱ ለልትሸራሕ። እት ሰነት 2024 ሐድ 606 ቢልዮን ዶላር ለዐለ መትባዳል ትጃረት አሜሪካ ወቻይና፣ ሰነት 2025 እት ሐድ 570 ቢልዮን ዶላር ክምሰል ትከረ ተቃሪር ለአፍህሞ። አውስትራልያ ወካናዳ እት ተጠውር ዕላቀት ዐስከርየተን ለረከዘ ናይ ሐድ 2 ቢልዮን ዶላር እትፋቅ ፈረመያ። ለእት ዮም 21 ጁን ለትፈረመት እትፋቅየት፣ አውስትራልያ እግል ከነዳ ቴክኖሎጂ ራዳር እግል ተአዝቤ እታ ለለአተቅድር ክምሰልቱ ውዛረት ድፋዕ ናይ ክልኢቱ ለድወል ሐበረያ። ለዘመናይ ቴክኖሎጂ ዐስከርየት ከነዳ ወመስኩበት መንጠቀት አርክቲክ እግል ትትሐፈዝ እተ ትወድዩ ወራት ዓይን ሴድያይ ክምሰልቱ ሻርሐት ህሌት። አውስትራልያ እግላ ቴክኖሎጂ እት ብዕዳት ድወል ተአዘብዩ ለህሌት እሊ ናይ ሰልፍ ክምሰልቱ ተቃሪር ለአፍህሞ። ለእትፋቅ እት አደቀቦት ዕላቀት ዐስከርየት ወመስኩበት ናይ ክልኢተን ለድወል ኦሆታይ ዶር ክምሰልቡ ቱ ሰእየት ለገብእ። ከግድም ሐይሳም ወሐይሳት መተቅብለትና እግለ ሰዓት ለለዳለ አክባር ቀበት ዐድ ወካርጅ ዲብለ ታምም ሀላ። አርእስ አክባር እብ ድግማን። እት እቅሊም ግብለት በሐር ቀያሕ ኬዋ ደረሰ ዐማር ምን ዮም 1 ጁን እንደ አንበተ ሰኒ ልትሰርገል ሀላ። እት ሙዴርያት ፎርቶ ሳዋ፣ ባርንቱ ወመጎሎ እግል ዓይላት ሹሀዳእ ሰዳይት ማል ወእግል ተሀየባ። እት ሙዴርየት ገሉጅ ዲብ መደቃብ ከደማት ረውደት ለገብእ ፊራሮ ለተአትናይት ፍገሪት ክምሰል ትረከበት ምኑ ተሐበረ። አሜሪካ ወኢራን ናይ ደንጎባ እትፋቅየት እግል ልፈርማ ለለአተቅድረን መፋሀመት ክምሰል አዳልያ ትሸረሐ። ጅምሁርየት ቻይና እግል 10 ሸሪካት አሜሪካ ናይ መንዕ ተስጂል ዲቡ ክምሰል አቴተን ተሐበራ። አውስትራልያ ወካናዳ እት ዐቦት ዕላቀት ዐስከርየተን ለረከዘ ናይ ሐድ 2 ቢልዮን ዶላር እትፋቅ ፈረመያ። መታብዐትኩም ሐምድ።